देखंतु ओडिशा आदर्श विद्यालय पासना जामदा मयूरभंज गोटे वैकेंसी 5टी वैकेंसी पोस्ट बाहरी जहाँकि आम जानूँ समस्ते कौन जे मयूरभंज जिलार जामदा ब्लॉक पासना ग्राम पंचायत बाहरी। देखो पोस्ट बाहरी 5टी मात्र कौन कौन पोस्ट अच्छे आम देखा टे। प्रथमतः पोस्ट अच्छी वार्डन, द्वितीय पोस्ट अच्छी चौकीदार, आ गोटे हेड कुक, असिस्टेंट कुक 2टा केवल बॉयज हॉस्टल बाहरी। टोटाल हूँ 5टा। एटार केवल कौ मैंने अप्लाई करें ना मेल जो मैंने होते ये 5टी पदवी से योग्य हे। द्वितीय विषय देखा जे कौन कौन तार डॉक्यूमेंट मागी डिटेल्स एलिजिबिलिटी कहले कौन कौन तार आवश्यकता। प्रथमतः वार्डन जी हम सी कौन करथिबा दरकार बीए बीएससी करथिबा दरकार। द्वितीय विषय तार एज केते होतबो ना 30 रु 60 एज होतबो। एक्सपीरियंस कौन थी ना सी 2 वर्ष जमती हॉस्टल मैनेजमेंट कर तार एक्सपीरियंस होतबो। ताकर सैलरी केते थिबो ना 21,175 से ईपीएफ इनक्लूड होइक अछि। तो प्रथमतः सी बॉयज हॉस्टल हम, द्वितीयतः सी लोकल होता दरकार से जामदा ब्लॉक पासनाजीपुर होता दरकार। आउ कौ मैंने हो पारे ना जो मैंने रिटायर्ड फिजिकली मेंटली साउंड अर्थात पीटी टीचर मैंने विशेषकर हो पारे, अन्य भी हो पारे। से कौन कर तार 24 घंटा से वार्डन काम 24 घंटा सी वर्किंग कर। द्वितीय विषय आम जो जानूँ कौन अच्छी ना कुक कम चौकीदार, कुक कम स्वीपर जो अच्छी सी कौन होता दरकार ना प्रथमतः सी 10म श्रेणी पास होता दरकार। कौ श्रेणी पास होता दरकार ना 10म श्रेणी पास होते जाइए 10म श्रेणी पास हो। ये हूँ प्रथम विषय। द्वितीय विषय तार एज के होता दरकार ना 21 रु 32 भितर होता दरकार। से सैलरी के 7,500 टंका जोटा कि ईपीएफ इनक्लूड हो कौपाई सी बॉयज हॉस्टल सी पुआ होता दरकार। द्वितीय विषय यहाँ लोकल मानक प्रायोरिटी अच्छी से समान कथा। तापर जो आम हेड कुक कथा देखुचु, हेड कुक देखी दिंतु हेड कुक बयस के होता दरकार जे 30 रु 40 भितर होता दरकार। 9,000 टंका हूँ सैलरी केवल बॉयज हॉस्टल से कौन रे से हॉस्टल 24x24x7 से रे से जमती गैस यूज जानते दरकार। आउ हाइजेनिक कुकिंग जानते दरकार, भल रोषे कर जानवा दरकार। ये तो गला को मानकर आपणकर हेड कुक। तापर जीवा असिस्टेंट कुक कति। असिस्टेंट कुकर कौन अच्छी से जमतीका 21 रु 32 वर्ष होता दरकार। तापर तांकर सैलरी केते अच्छी ना 6,750 तांकर मध्य पीएफ इनक्लूड अच्छी। जमती कही बॉयज हॉस्टल जी गोटे पुआ होता दरकार से समान काम 24x7 माने सर्वदा सी रे। एलपीजी गैस भितर कनेक्शन जानते दरकार, हाइजेनिक फूड जानते दरकार, ये सब विषय सी जानते दरकार। द्वितीय विषय आसला मुख्यतः सी होता कौन लोकल होता दरकार। कौन मान प्रथम प्रायोरिटी दिज्व देखो सिलेक्शन लोकल होता दरकार। जो लोकल हो न तो अन्य ब्लॉक रु सिलेक्शन करेंगे। तो जो मैंने अच्छा से लोकल तो से कौन करवा दरकार से प्रथम तो अप्लाई करते देखो सिलेक्शन प्रोसेस कौन रिलेक्शन केमती हम आप देखी दिंतु। तो आम यू जिनस आम केमती कौन करवा यू जिनस देखो आपण मैंने जो अप्लाई कर स्पीडी पोस्ट यह अप्लाई हम। स्पीडी पोस्ट तार एड्रेस कौन ना ये एड्रेस प्रिंसिपल ओडिशा आदर्श विद्यालय एट पोस्ट भाया 2 जगार रहा। कौ पोस्ट अप्लाई कर एप्लिकेशन फॉर द वार्डन मु वार्डन अप्लाई कर। तो मोर फॉर्म से लफाफा पर ताको एप्लिकेशन फॉर द पोस्ट ऑफ वार्डन मु वार्डन अप्लाई कर मैंने वार्डन लिखिदेवे। जी कुक कम चौकीदार अप्लाई कर लिखिदेवे। जी हेड कुक लिखिदेवे। जी असिस्टेंट कुक असिस्टेंट कुक कौन लिखे एप्लिकेशन फॉर द असिस्टेंट कुक हॉस्टल असिस्टेंट कुक फॉर बॉयज हॉस्टल ता लिखिदे। तापर एपट को बाम पट को रही फ्रॉम डाण पट को रही टू
2 ଦେଲା ପରେ ଆପଣଙ୍କ ଏଇ ଆଡ୍ରେସ୍ ରହିବ ପ୍ରିନ୍ସିପାଲ ଓଡ଼ିଶା ବିଦ୍ୟାଳୟ ଏଟ୍ ପୋଷ୍ଟ ଭାୟା ଡିଷ୍ଟ ପିନ୍ ଓଡ଼ିଶା ରହିଗଲା। ଫ୍ରମ୍ ଜାଗାରେ ଆପଣ ଲେଖିଦେବେ କ'ଣ ନା ଆପଣଙ୍କ ନାଁ ଆପଣଙ୍କର ବାପାଙ୍କ ନାଁ ସନ୍ ଅଫ୍ ଲେଖିଦେଲେ ଆପଣଙ୍କର ଆଡ୍ରେସ୍ ସହିତ ମୋବାଇଲ ନମ୍ବର ଦେଇଦେବେ। ଲଫାଫାର ଫ୍ରଣ୍ଟ ପେଜରେ ଲେଖିଦେବେ କ'ଣ ଆପ୍ଲିକେସନ୍ ଫର୍ ଦ ଯେଉଁ ପୋଷ୍ଟ ପାଇଁ ଆପଣ ଆପ୍ଲାଏ କରିବେ। କେବେ ସୁଦ୍ଧା ଆପଣଙ୍କୁ ଦେଇତେ ପଡ଼ିବ 21 ତାରିଖରୁ 5ଟା ପୂର୍ବରୁ। ଏହା ସ୍ପିଡ଼ ପୋଷ୍ଟ ଯୋଗେ ହେବ, ଯାହାର ବିଳମ୍ବ ହେବ ସେ ରିଜେକ୍ଟ ହୋଇଯିବ। ତ ଆଉ କିଛି ଅନ୍ୟାନ୍ୟ ବିଷୟ ଜାଣିବା ପାଇଁ ହେଲେ ଆପଣମାନେ ଅଫିସ୍ ଆୱାରରେ ଯାଇକି ସେଠି କଣ୍ଟାକ୍ଟ କରନ୍ତୁ ସେ ଅଫିସ୍ ବିଦ୍ୟାଳୟରେ। ଦେଖନ୍ତୁ ଏଇଟା ଗୋଟେ ମେନ୍ କେମିତି ଫିଲ୍ଅପ୍ କରିବେ ମୁଁ ଆପଣଙ୍କୁ ଟିକେ କହିଦେଉଛି। ରିସେଣ୍ଟଲି ଫଟୋ ଏଠି ଗୋଟେ ତାକୁ ଦିଆଯିବ ବର୍ତ୍ତମାନର। ତାପରେ ପୋଷ୍ଟ କେଉଁ ପୋଷ୍ଟ ପାଇଁ ଧରାଯାଉ ମୁଁ ୱାର୍ଡ଼େନ୍ ପାଇଁ ଆପ୍ଲାଏ କରୁଛି, ମୁଁ ଲେଖିଦେବି ୱାର୍ଡ଼େନ୍। ଯିଏ ଚୌକିଦାର ପାଇଁ ଲେଖି ହେବ ସେ ସେଇଟା ହିଁ ଲେଖିବ, 2ଟା ହେବ ନାହିଁ, କେବଳ ଯାହା ହେବ ଗୋଟିଏ ହିଁ ହେବ। ତାପରେ ଆପଣ ଲେଖିଦେଲେ, ତାପରେ ନେମ୍ ଅଫ୍ ଦ ଆପ୍ଲିକାଣ୍ଟ ଆପଣଙ୍କ ନାଁ ଲେଖିଦେବେ। ଫାଦର୍ସ ନେମ୍ 3 ନମ୍ବରରେ ଫାଦର ନାଁ ଲେଖିଦେବେ। ଆପଣଙ୍କର ଡେଟ୍ ଅଫ୍ ବାର୍ଥ ଲେଖିବେ, ତାକୁ ୱାର୍ଡ଼ରେ ଲେଖିବେ। ଆଉ କେତେ ବୟସ ହେଉଛି କେତେ ମାସ ହେଉଛି ତା ଲେଖିବେ। 6 ନମ୍ବର ହେଉଛି ମ୍ୟାରେଜୁଆଲ୍, ଆପଣ ବାହା ହେଇଛନ୍ତି ନା ବାହା ହେଇନାହାନ୍ତି ତା ଲେଖିବେ। ଯିଏ ବାହା ହେଇଥିବ ସିଏ ମ୍ୟାରେଡ଼, ଯିଏ ବାହା ହେଇନଥିବ ଅନମ୍ୟାରେଡ଼, ଯିଏ ବିଧବା ହେଇଥିବ ସିଏ ୱିଡୋ। ଇଏ ଗଲା 6 ନମ୍ବର। 7 ନମ୍ବର ଆଧାର ନମ୍ବର ଲେଖିଦେଲେ। କ୍ୟାଟାଗୋରୀ ଆପଣ କେଉଁ କ୍ୟାଟାଗୋରୀ ଯାଉଛନ୍ତି, ଜେନେରାଲ ନା SBC ନା SC ନା ST ଲେଖିଦେବେ। 9 ନମ୍ବରରେ କ'ଣ ଲେଖିଦେବେ ଆପଣ ଜେଣ୍ଡର ହେଉଛି ଆପଣ ମେଲ୍ ନା ଫିମେଲ୍, ଆପଣ ପୁଅ ନା ଝିଅ। ଯଦି ଆମେ ତ ଏଠି ବିଶେଷ କରି ମେଲ୍ ଯେହେତୁ ଆବଶ୍ୟକ ତ ମେଲ୍ ହିଁ ହେବ, ମେଲ୍ ମାନେ ହିଁ ଆପ୍ଲାଏ କରିବେ। ରିଲିଜିଅନ୍ କ'ଣ ହେବ ଆପଣମାନଙ୍କର ହିନ୍ଦୁ। ନ୍ୟାସନାଲିଟି ହେବ ଇଣ୍ଡିଆନ୍। ଆଉ ଆଡ୍ରେସ୍ ଆପଣମାନଙ୍କର ଆଡ୍ରେସ୍ କ'ଣ ହେବ ଦେଖିଦିଅନ୍ତୁ। ଆଡ୍ରେସ୍ ପ୍ରଥମତଃ ଘର ନମ୍ବର କେଉଁଠି ପାଇବେ ନା ଆପଣମାନଙ୍କର ଯିଏ BLO ଯିଏ ଭୋଟ୍ କାମ କରୁଛନ୍ତି ତାଙ୍କ ପାଖକୁ ପଳାଇବେ, ସେ ଘର ନମ୍ବର ଆପଣଙ୍କୁ ଦେଇଦେବେ। ଆପଣଙ୍କର ଭିଲେଜ ନାଁ ଲେଖିଦେବେ, ଗ୍ରାମ ପଞ୍ଚାୟତ ଲେଖିଦେବେ, ବ୍ଲକ ନାଁ ଲେଖିଦେବେ, ପୋଲିସ୍ ଷ୍ଟେସନ୍ ଲେଖିଦେବେ, ଡିଷ୍ଟ୍ରିକ୍ଟ ଲେଖିଦେବେ, ପିନ୍ ଲେଖିଦେବେ, ଷ୍ଟେଟ୍ ଲେଖିଦେବେ। ଭିଲେଜ ନାଁ ତ ଆପଣଙ୍କର ଯେଉଁ ଲୋକାଲିଟି ଥିବ ସେଠିକାର ଦେଇଦେବେ। ସେମିତି ପରମାନେଣ୍ଟ ଆଡ୍ରେସ୍ ମଧ୍ୟ ଆପଣମାନଙ୍କୁ ଲେଖିଦେଲେ। ପ୍ରେଜେଣ୍ଟ ଆଡ୍ରେସ୍ ଆପଣମାନେ ଲେଖିଦେବେ। ତାପରେ ଦେଖନ୍ତୁ କ୍ୱାଲିଫିକେସନ୍ ଆପଣଙ୍କ କେଉଁ ବୋର୍ଡ଼, ମେଟ୍ରିକ୍ କେଉଁ ବୋର୍ଡ଼ ଅଛି ତାକୁ ଆପଣ ଦେବେ, କେବେ ପାସ୍ ଆଉଟ୍ କରିଛନ୍ତି ଦେବେ। ଫୁଲ୍ ମାର୍କ କେତେ ଥିଲା, ଆପଣ କେତେ ରଖିଛନ୍ତି, ଆଉ କେତେ ପରସେଣ୍ଟେଜ୍। ଠିକ୍ ସେମିତିକା +2ରେ ଆପଣଙ୍କର କେଉଁ ବୋର୍ଡ଼, ଯେମିତି +2 ପାଇଁ କ'ଣ CHSE ବୋର୍ଡ଼, ମେଟ୍ରିକ୍ ପାଇଁ BSc ବୋର୍ଡ଼, କେବେ CHSE କେବେ ପାସ୍ ଆଉଟ୍ ହେଲେ, ଫୁଲ୍ ମାର୍କ କେତେ ଥିଲା, କେତେ ଆପଣ ରଖିଛନ୍ତି ତାର ପରସେଣ୍ଟେଜ୍ ଦେବେ। ସେମିତି +3 ଆପଣଙ୍କର କେଉଁ ବୋର୍ଡ଼, ନର୍ଥ ୟୁନିଭର୍ସିଟି କି ଆଉ କ'ଣ ହେଇପାରେ, କେବେ ପାସ୍ ଆଉଟ୍ କରିଛନ୍ତି, ଫୁଲ୍ ମାର୍କ କେତେ, ଆପଣ କେତେ ରଖିଛନ୍ତି ତାର ପରସେଣ୍ଟେଜ୍ ବାହାର କରିଦେଲେ। 15 ନମ୍ବର କଲମରେ କ'ଣ ଆସିଲା ଆପଣଙ୍କର କଣ୍ଟାକ୍ଟ ନମ୍ବର। କଣ୍ଟାକ୍ଟ ନମ୍ବର ଆପଣମାନେ ଦେଇଦେଲେ, ମୋବାଇଲ ନମ୍ବର, ଇମେଲ୍ ଆଡ୍ରେସ୍ ଦେଇଦେଲେ। ଡିକ୍ଲାରେସନ୍ ଫର୍ମରେ ଏଠି ଯିଏ ଆପ୍ଲାଏ କରୁଛି ତାଙ୍କର ନାଁ ରହିବ, କେଉଁ ଡେଟ୍ ରହିବ, ଯେଉଁ ଡେଟ୍ରେ ଆପଣ ଆପ୍ଲାଏ କରିବେ, ଯେଉଁଦିନ ଦେବେ ଲଫାଫାଟାକୁ ସେଇ ଡେଟ୍ରେ ଭରିଦେବେ। ତାପରେ ପ୍ଲେସ୍ ଦେଇଦେଲେ ଆପଣଙ୍କର। ତାପରେ ଏଇଟା ଆପଣଙ୍କର ସିଗ୍ନେଚର୍ ରହିଲା ଏଇ ଜାଗାରେ। ଦେଖନ୍ତୁ କ'ଣ କ'ଣ ଜିନିଷ ଦେବେ ସେ ଲଫାଫା ଭିତରେ। ଏକରେ ତ ଫର୍ମ ରହିଲା, ଏ ଡିକ୍ଲାରେସନ୍ ଫର୍ମ ରହିବ। ତା ସହିତ ସେ ଫର୍ମ ଭିତରେ ଆପଣଙ୍କର କ'ଣ ରହିବ ନା 10th କ୍ଲାସ୍ ସାର୍ଟିଫିକେଟ୍, ମାର୍କସିଟ୍, +2 ସାର୍ଟିଫିକେଟ୍ ମାର୍କସିଟ୍ ଜେରକ୍ସ, +3 ସାର୍ଟିଫିକେଟ୍ ମାର୍କସିଟ୍ ଜେରକ୍ସ, କାଷ୍ଟ ସାର୍ଟିଫିକେଟ୍ର ଜେରକ୍ସ, ଆଧାର କାର୍ଡ଼ର ଜେରକ୍ସ, ରେସିଡେଣ୍ଟର ଜେରକ୍ସ। ଆଉ ଯଦି କୌଣସି ଜାଗାରେ ଆପଣ ହୋଟେଲ ମ୍ୟାନେଜମେଣ୍ଟ କରୁଥିଲେ, ଏକ୍ସପିରିଏନ୍ସ ହଷ୍ଟେଲ ମ୍ୟାନେଜମେଣ୍ଟ କରୁଥିଲେ ତାର ଏକ୍ସପିରିଏନ୍ସ ଥିବ ତାର ଜେରକ୍ସ, ଫଟୋ 2ଟା। ଆଉ ଯଦି ଅନ୍ୟାନ୍ୟ କ'ଣ ଥିବ ତାକୁ ଆପଣମାନେ ଦେବେ। ଯେତିକ ସବୁ ଜେରକ୍ସ କରିବେ ତା ତଳେ ଆପଣମାନଙ୍କର ସିଗ୍ନେଚର୍ ମାରିକି ଦେଇଦେବେ। ଯଦି ଅନ୍ୟ କୌଣସି କଣ୍ଟାକ୍ଟ ଅଧିକ ଜାଣିବା ପାଇଁ ଚାହୁଁଛନ୍ତି, ମୋର ମୋବାଇଲ ନମ୍ବର ଅଛି, ଏଇ ନମ୍ବରରେ ଆପଣମାନେ ମୋତେ ମେସେଜ୍ କଲେ ମୁଁ ଆପଣମାନଙ୍କୁ ଅଧିକ ତଥ୍ୟ ଦେଇପାରିବି। ଧନ୍ୟବାଦ।